ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܘܫܘܬܦܘܬܐ ܕܐܬܘܪ̈ܝܐ ܕܗܘܠܢܕܐ، ܦܩܕܐ ܡܝܩܪܬܐ ܚܘܐ ܡܝܟܐܝܠ. ܡܪܚܒܐ ܘܫܠܡܐ ܡܝܩܪܐ ܩܒܠܘܢ. ܝܘܡܐ ܕ7 ܒܛܒܚ ܕܘܟܪܢܐ ܕܣܗܕ̈ܐ ܐܬܘܪ̈ܝܐ، ܫܠܡܐ ܘܐܝܩܪܐ. ܬܫܥܝܬܢ ܛܠܦܘ ܣܢܝܩܐ ܝܠܗ ܡܢ ܕܡܐ ܕܣܗܕ̈ܢ، ܡܢ ܟܠ ܚܕܐ ܦܬܘ ܒܢܛܦܐ ܝܠܗ ܕܡܐ ܕܐܢܝ ܕܒܝܚ ܢܦܫܐ، ܕܠܐ ܟܘܒܢܗܐ ܦܝܫܠܗܘܢ ܩܛܝܠܐ ܘܦܪܝܡܐ ܠܡܕܒܚܐ ܕܐܘܡܬܐ ܐܬܘܪܝܬܐ ܘܥܕܬܐ ܡܫܝܚܝܬܐ. ܝܐ ܪܒ، ܗܠ ܐܝܡܢ ܒܬ ܝܗܒܚ ܣܗܕ̈ܐ، ܘܗܠ ܐܝܡܢ ܒܬ ܕܒܚܚ ܕܒܚ̈ܐ؟ ܗܠ ܐܝܡܢ ܩܠܢ ܗܝܟ ܕܘܟܐ، ܗܝܟ ܩܕ ܢܦܫܐ، ܝܥܢܝ إنسان حر ܠܐ ܦܠܛ ܩܐ ܦܪܩܬܢ ܡܢ ܕܐܢܝ ܙܠܘܡܝ̈ܐ، ܟܕ ܐܕܝܘܡ ܙܝܕ ܩܘܘܡܐ ܝܢܐ ܘܠܝܬ ܠܗܘܢ ܦܪܩܬܐ، ܘܠܐ ܝܠܗ ܦܪܩܝ ܡܢ ܕܐܢܝ ܓܕܫ̈ܐ، ܘܐܢ ܓܢܢ ܠܐ ܒܥܝܚ ܘܐܢ ܓܢܢ ܠܐ ܓܘܓܚ، ܘܐܢ ܓܢܢ ܠܐ ܗܘܚ ܡܨܝܬܢ̈ܐ ܩܐ ܟܘ ܬܚܡܢܬܐ ܒܘܬ ܕܝܢ، ܐܘܦ ܚܕ ܠܐ ܬܚܡܢ ܒܘܬ ܕܝܢ. ܗܡܫܐ ܕܘܙ ܝܠܗ، ܡܪܝܐ ܐܡܝܪܐ ܝܠܗ ܚܘܛܪܐ ܕܐܝܕܝ ܐܬܘܪ، ܐܘܦ ܐܡܝܪܐ ܝܠܗ ܢܝܢܘܝ̈ܐ ܒܬ ܟܠܝ ܒܝܢܝ ܒܡܠܟܘܬܐ ܫܡܝܢܝܬܐ. ܐܝܢܐ ܐܘܦ ܐܡܝܪܐ ܝܠܗ ܗܘܝܬܘܢ ܨܦܝ̈ܐ ܐܝܟ ܝܘܢܐ، ܥܩܠܕܪ̈ܐ ܐܝܟ ܚܘܘܐ. ܒܣ ܥܩܠܕܪܘܬܐ ܒܬ ܦܪܩܐ ܠܢ، ܘܦܘܩܕܢܢ ܐܣܝܪܐ ܝܠܗ ܒܓܢܢ ܠܐ ܒܟܘ ܚܕ ܐܚܪܢܐ. ܡܘܚܒ̈ܝ، ܟܠܗ ܩܪܝܬܢ ܡܘܢܗܪܐ ܝܘܚ، ܘܐܚܟܝ ܚܘܝܕܐ ܒܬ ܗܘܐ ܦܪܘܩܐ ܘܡܥܕܪܢܐ. ܘܟܠ ܐܡܘ̈ܬܐ ܟܡ ܙܗܝܪ̈ܐ ܝܢܐ، ܕܐܢܝ ܒܦܘܠܓܐ ܒܝܢܢ ܒܬ ܡܢܬܝ ܒܥܒܕܐ، ܘܐܚܢܝ ܠܐ ܡܨܚ ܡܛܚ ܠܟܘ ܡܢܕܝ. ܒܘܬ ܕܐܗܐ ܝܐ ܐܚܘܢܝ ܘܝܐ ܚܬܝ، ܡܢ ܟܠ ܚܕ ܓܒܐ ܘܫܘܬܐܣܐ، ܐܬܪܐ ܘܡܕܝܢܬܐ، ܫܘܛܐ ܘܬܘܕܝܬܐ، ܥܕܢܐ ܝܠܗ ܕܠܐ ܡܚܒܠܚ ܩܐ ܦܪܩܬܐ ܕܐܘܡܬܢ ܘܡܛܝܬܢ ܠܙܕܩܢ، ܟܠܟܚ ܘܗܘܚ ܘܝܗܒܚ ܐܝܕܐ ܕܚܒܪܘܬܐ ܘܪܚܡܘܬܐ، ܦܪܩܚ ܡܢ ܙܠܘܡܝܐ. ܚܘܝܕܐ ܬܒܝܠܝܐ ܐܬܘܪܝܐ ܐܡܝܢܐܝܬ ܦܫܛܐ ܝܠܗ ܐܝܕܐ ܕܪܚܡܘܬܐ ܘܗܝܟ ܒܛܠܒܐ ܝܘܚ ܕܗܘܝܬܘܢ ܥܡܢ، ܕܡܨܚ ܒܚܕ ܩܠܐ ܫܩܠܚ ܠܗܩܘܝܬܢ. ܡܢܕܪܫ ܡܩܘܚܚ، ܒܛܠܒܐ ܝܘܚ ܕܠܐ ܟܠܝܬܘܢ ܪܚܩܐ. ܡܥܕܪܝܬܘܢ ܠܢ ܟܠܢ ܥܡ ܚܕܕܐ، ܡܛܚ ܠܢܝܫܢ ܐܘܡܬܢܝܐ. ܐܕܝܘܡ ܟܕ ܒܥܒܪܬܐ 83 ܫܢ̈ܐ ܡܢ ܓܘܢܚܐ ܕܣܡܝܠܐ، ܘ102 ܫܢ̈ܐ ܡܢ ܓܘܢܚܐ ܕܣܝܦܘ 1914، ܡܢܕܪܫ ܝܬܝܒܐ ܝܘܚ ܩܐ ܡܕܟܪܬܐ ܕܫܡܐ ܕܐܢܝ ܓܢܒܪ̈ܐ، ܐܘܡܬܢܐܝܬ ܘܥܕܬܢܐܝܬ، ܐܢܝ ܕܕܒܚ ܠܗܘܢ ܕܡܝܗܝ ܛܝܡܢܐ، ܗܘܐ ܠܗܘܢ ܥܠܬܐ ܕܡܩܪܒܬܐ، ܗܘܐ ܠܗܘܢ ܥܠܬܐ ܕܚܡܝܬܐ ܕܫܡܢ ܘܬܫܥܝܬܢ. ܡܨܥܝܘܬܐ ܕܐܗܐ ܐܓܪܬܐ ܟܪܝܬܐ، ܒܝܗܒܐ ܝܘܚ ܒܣܡܬܐ ܕܪܫܐ ܘܒܘܝܥܐ ܕܠܒܐ ܩܐ ܟܠ ܐܘܡܬܐ ܐܬܘܪܝܬܐ، ܠܦܘܬ ܝܘܡܐ ܕܕܘܟܪܢܐ ܕܣܗܕ̈ܐ، ܒܗܝܒܝ ܝܘܢ ܕܡܪܝܐ ܗܘܐ ܡܥܕܪܢܐ ܘܢܛܪܢܐ ܕܐܘܡܬܢ ܐܬܘܪܝܬܐ ܘܦܪܩܚ ܡܢ ܕܐܢܝ ܙܠܘܡܝ̈ܐ ܘܕܘܦܝ̈ܐ ܘܩܛܠ̈ܐ ܘܦܪ̈ܡܐ. ܐܝܩܪܐ ܓܘܪܐ ܢܛܪ ܪܙܐ، ܚܘܝܕܐ ܬܒܝܠܝܐ ܐܬܘܪܝܐ ܐܘ ܕܝܠܗ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ. ܘܒܣܝܡܐ ܪܒܐ. ܒܣܝܡܬܐ ܪܒܐ ܡܝܩܪܬܐ ܚܘܐ. ܡܢ ܙܘܥܐ ܕܝܡܘܩܪܛܝܐ ܦܩܕ ܡܝܩܪܐ ܫܠܝܡܘܢ. ܫܠܡܐ ܥܡܟܘܢ. ܩܕܡ ܕܫܪܢ ܒܥܝܢ ܡܝܬܢ ܚܕ ܡܢܕܝ ܒܪܝܐ ܝܠܗ ܓܘ ܒܝܬܐ ܕܒܒܝ. ܐܝܡܢ ܕܗܘܐ ܠܗ ܣܝܦܐ. ܫܢܬ 1916 ܡܢ ܒܝܬܐ ܕܒܒܝ ܘܣܒܝ 42 ܓܢܬ̈ܐ ܦܝܫ ܠܗܘܢ ܦܪܝܡܐ. ܡܢ ܡܚܘܣܝܐ ܕܒܒܐ ܕܣܒܝ ܘܐܡܘ̈ܬܐ ܘܒܟܬܬܝܗܝ ܘܚܬܘ̈ܬܐ ܘܐܚܘܢܘ̈ܬܐ، ܒܘܫ ܡܢ ܚܠܘ̈ܬܐ ܘܥܡܬ̈ܬܐ ܘܐܢܐ ܐܚܪ̈ܢܐ، ܒܠܟܐ ܐܢ ܚܫܒܚ ܗܘܐ ܠܗ، ܒܠܟܐ ܗܘܝ ܗܘܐ ܚܕ 500 ܓܢܬ̈ܐ، ܒܣ ܡܢ ܢܘܟܝ̈ܐ ܕܩܘܟܢܘܣ ܕܗܘܐ ܠܗ ܣܒܝ ܓܘܗ. ܗܘܝܬ ܒܣܝܡܐ. ܒܫܡܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܩܪܢ ܐܗܐ ܡܡܠܠܐ، ܘܒܚܝܠܐ ܕܐܠܗܐ ܡܨܝܬܘܬܘ ܐܠܗ ܘܗܘܐ. ܫܢܬܐܝܬ ܐܘܡܬܢ ܒܬ ܙܝܚܐ ܕܘܟܪܢܐ ܕܣܗܕ̈ܐ، ܐܢܝ ܕܝܗܒܠ ܠܗܘܢ ܕܒܚܐ ܓܘ ܡܕܝܢܬܐ ܕܣܡܝܠܐ ܘܓܘ ܕܘܟܢ̈ܐ ܦܪ̈ܝܫܐ ܒܝܬ ܢܗܪܝܢ. ܐܝܟ ܣܗܕ̈ܐ ܕܣܘܪܝܐ 1969، ܘܣܗܕ̈ܐ ܕܩܪܒܐ ܬܒܝܠܝܐ ܩܕܡܝܐ 1914، 1918، ܕܦܝܫ ܠܗ ܝܕܝܥܐ ܒܫܡܐ ܣܝܦܘ. ܣܗܕ̈ܐ ܕܛܘܪ ܥܒܕܝܢ، ܕܣܥܪܬ، ܗܟܪܝ ܘܐܘܪܡܝ، ܘܗܪ ܗܕܟܐ ܣܗܕ̈ܐ ܕܥܘܡܪܐ سيدة نجاة، ܥܕܬܐ ܕܡܪܬܝ ܡܪܝܡ، ܫܢܬܐ ܕ2010 ܓܘ ܒܓܕܕ. ܓܘ ܐܗܐ ܡܬܚܐ ܝܪܝܟܐ ܘܬܫܥܝܬܐ ܕܐܘܡܬܢ، ܡܘܩܪܒܠܗ ܐܘܡܬܢ ܡܢܝܢܐ ܪܒܐ ܓܘܪܐ، ܘܣܗܕ̈ܐ ܕܡܢܝܗܝ ܐܝܬ ܗܘܐ ܠܗܘܢ ܕܘܟܐ ܥܠܝܬܐ ܓܘ ܐܘܡܬܢ ܥܕܬܢܐܝܬ ܘܦܘܠܝܛܝܩܐܝܬ، ܡܪܕܘܬܢܐܝܬ، ܐܝܟ ܣܗܕܐ ܡܪܝ ܫܡܥܘܢ ܒܪ ܨܒܥ̈ܐ، ܘܣܗܕܐ ܡܪܝ ܒܢܝܡܝܢ، ܘܡܪܝ ܬܐܘܡܐ ܐܘܕܘ، ܡܪܝ ܐܪܕܫܝܪ، ܡܚܘܪܐ ܦܪܝܕܘܢ ܐܬܘܪܝܐ، ܘܣܗܕܐ ܐܫܘܪ ܝܘܣܦ، ܘܚܪܦܘܬ، ܘܣܗܕܐ ܡܪܝ ܦܘܠܘܣ ܦܪܓ ܪܚܘܡ. ܘܣܗܕ̈ܐ ܝܘܣܦ ܘܝܘܒܪ ܝܘܚܢܢ، ܘܣܗܕܐ ܕܚܘܝܕܐ ܦܪܢܣܝܣ ܝܘܣܦ ܫܒܘ. ܘܟܠܝܗܝ ܐܢܝ ܫܩܠ ܠܗܘܢ ܟܠܝܠܐ ܕܣܗܕܘܬܐ، ܡܛܠ ܕܐܗܐ ܐܘܡܬܐ ܗܘܐ ܠܗ ܙܕܩܐ ܘܚܝܐ ܒܪܫܐ ܪܡܐ، ܐܝܟ ܐܡܘܬ̈ܐ ܐܚܪ̈ܢܐ ܕܒܪܝܬܐ. ܒܢܝ̈ ܐܘܡܬܢ ܚܒܝܒ̈ܐ، ܐܕܝܘܡ ܙܝܘܚܐ ܝܘܚ ܒܝܘܡܐ ܕܣܗܕ̈ܐ، ܒܬܪ ܐܕܝܘܡ ܝܠܗ ܕܟܪܐ ܕܬܪܝ ܫܢ̈ܐ ܕܥܒܪܬܐ ܘܟܒܫܬܐ، احتلال، ܪܗܝܒܝ̈ܐ ܕܐܥܫ ܓܘ ܒܢܝܬܐ ܕܕܫܬܐ ܕܢܝܢܘܐ، ܟܕ ܐܗܐ ܥܒܪܬܐ ܡܘܥܒܕܐ ܝܠܗ ܕܩܘܪܒܐ، ܝܥܢܝ ܡܘܓܗܫܬܐ ܝܠܗ، ترحيل، ܩܘܪܒܐ 150,000 ܡܢ ܒܢܝ̈ ܐܘܡܬܢ، ܫܒܝܩ ܠܗܘܢ ܡܘܠܟܢܝܗܝ ܘܐܪ̈ܥܬܝܗܝ ܘܟܠܝܗܝ ܡܓܘܠܒ̈ܐ ܠܗܘܢ ܦܪܟܝܐ، ܢܘܗܕܪܐ ܘܐܪܒܝܠ ܘܫܪܟܐ. ܝܥܢܝ تحولوا إلى الشمال. ܘܡܕܝܢܬ̈ܐ ܐܚܪ̈ܢܐ ܩܕ ܦܪܩܬܐ ܕܓܢܝܗܝ ܡܢ ܣܝܦܐ ܣܡܢܐ ܕܕܐܥܫ. ܟܕ ܗܠ ܗܕܝܐ ܒܚܝܐ ܝܢܐ ܐܝܟ ܓܠܘܝܐ ܘܪܚܩܐ ܡܢ ܒܬܘ̈ܬܝܗܝ. ܪܒܐ ܡܦܫܡܢܬܐ ܝܗܘܐ ܩܕ ܐܢܝ ܕܫܩܝܠ ܗܘܐ ܠܗܘܢ ܡܫܬܐܠܢܘܬܐ ܕܚܡܝܬܐ ܕܐܗܐ ܒܢܝܬܐ ܐܝܟ ܚܝܠܘ̈ܬܐ ܕܦܫܡܪܓܐ، ܝܥܢܝ اللي كانوا يحمونا، ܦܫܡܪܓܐ، ܘܚܝܠܘ̈ܬܐ ܕܫܘܠܛܢܐ ܕܒܓܕܕ، ܐܢܝ ܥܪܩ ܠܗܘܢ ܡܢ ܩܡ ܥܡܪ̈ܝܐ ܘܚܢܦ̈ܐ ܕܐܗܐ ܒܢܝܬܐ، ܘܐܦܠܐ ܡܘܕܥܐ ܠܗܘܢ ܩܬܝܗܝ ܩܕ ܪܗܝܒ̈ܐ ܐܬܐ ܠܗܘܢ ܩܕ ܥܪܩܝ ܘܦܪܩܝ ܓܢܝܗܝ. ܐܪܚܢ ܚܙܝܪ̈ܐ، ܓܕܫ̈ܐ ܕܩܡ ܠܗܘܢ ܥܠ ܒܢܝ̈ ܐܘܡܬܢ ܡܢ ܫܢܬܐ 2003 ܗܠ ܐܕܝܘܡ ܝܘܡܐ، ܕܝܠܢܐܝܬ ܓܘ ܐܪܥܢ ܬܫܥܝܢܝܬܐ، ܪܫܐ ܕܕܫܬܐ ܕܢܝܢܘܐ، ܝܠܗ ܡܚܝܬܐ ܒܘܫ ܡܡܪܥܢܝܬܐ ܥܠ ܚܝܘܬܢ ܘܐܝܬܘܬܢ ܡܢ ܒܬܪ ܓܘܢܚܐ ܕܣܝܦܘ 1915. ܘܙܘܥܐ ܒܦܠܚܐ ܝܠܗ ܒܩܫܝܘܬܐ ܘܡܬܘܒܐ ܝܠܗ ܚܕ ܝܘܩܪܐ ܩܐ ܚܡܝܬܐ ܕܐܝܬܘܬܢ ܓܘ ܐܗܐ ܒܢܝܬܐ، ܘܒܦܠܚܐ ܝܠܗ ܕܐܟܝ ܚܕܐ ܓܗܐ ܐܚܪܬܐ ܐܗܐ ܥܠܡܐ ܕܕܥܪ ܠܐܪܥܬܗ ܘܚܝܐ ܒܫܠܡܐ ܘܒܫܝܢܐ ܥܡ ܫܒܒ̈ܐ، ܘܗܘܐ ܠܗ ܙܕܩܐ ܫܘܝܐܝܬ ܐܝܟ ܥܡܘܬ̈ܐ ܐܚܪ̈ܢܐ ܕܥܝܪܩ. ܩܐ ܡܬܝܬܐ ܕܐܗܐ ܢܝܫܢ ܠܐܝܬܘܬܐ ܕܙܘܥܐ ܫܘܬܐܣ ܠܗ ܚܝܠܘܬܐ ܡܢ ܒܢܝ̈ ܐܘܡܬܢ، ܚܝܠܘܬܐ ܡܢ NPU، قوات حماية نينوى. ܟܕ ܐܢܝ ܚܝܠܘܬ̈ܐ ܒܬ ܫܪܟܝ ܓܘ ܚܪܪܬܐ ܕܐܗܐ ܒܢܝܬܐ، ܘܒܬܪ ܚܪܪܬܐ ܐܢܝ ܚܝܠܘܬ̈ܐ ܒܬ ܗܘܝ ܢܛܘܪ̈ܐ ܕܐܗܐ ܐܪܥܐ ܠܐ ܐܝܟ ܕܝܗܘܐ ܡܢ ܩܕܡ ܥܒܪܬܐ ܕܕܐܥܫ. ܣܒܒ ܡܪܐ ܕܒܝܬܐ ܡܨܐ ܢܛܪ ܥܠ ܒܝܬܗ ܒܘܫ ܡܢ ܚܕ ܐܚܪܢܐ. ܡܢܕܪܫ ܙܘܥܐ ܦܠܚ ܠܗ ܘܗܠܡ ܒܦܠܚܐ ܝܠܗ ܩܕ ܐܗܐ ܒܢܝܬܐ ܠܐ ܗܘܝܐ ܐܣܝܪܬܐ ܗܘܦܪܟܝܐ ܕܡܘܨܠ، ܐܠܐ ܗܘܝܐ ܚܕܐ ܗܘܦܪܟܝܐ ܒܢܦܫܐ ܘܚܪܬܐ ܦܝܫܐ ܡܘܪܚܛܐ ܒܝܕ ܒܢܘܢ̈ܐ ܕܕܫܬܐ. ܩܐ ܫܪܪܬܐ، تحقيق، ܕܐܢܝ ܢܝܫ̈ܐ ܣܢܝܩܬܐ ܝܠܗ ܦܘܠܚܢܐ ܩܫܝܐ ܘܦܘܠܚܢܐ ܡܫܬܪܟܢܐ ܥܡ ܚܝܠܘܬ̈ܐ ܦܘܠܝܛܝܩܝ̈ܐ ܕܐܘܡܬܐ ܘܕܫܒܒ̈ܐ. ܐܪ̈ܚܐ ܡܝܩܪ̈ܐ، ܐܝܟ ܡܒܝܘܢܐ ܝܠܗ ܩܕ ܩܘܪܒܐ ܥܕܢܐ ܡܕܝܢܬܐ ܕܡܘܨܠ ܘܥܡ ܕܫܬܐ ܕܢܝܢܘܐ ܒܬ ܦܝܫܐ ܚܘܪܪܬܐ، ܘܒܢܝ̈ ܐܘܡܬܢ ܒܬ ܕܥܪܝ ܚܕܐ ܓܗܐ ܐܚܪܬܐ ܠܕܘܟܢܝܗܝ، ܘܐܚܢܢ ܐܝܟ ܒܢܘܢ̈ܐ ܕܐܗܐ ܐܘܡܬܐ ܓܘ ܓܠܘܬܐ ܓܪܓ ܗܘܚ ܡܛܝܒ̈ܐ ܘܗܙܪ ܥܠ ܟܠ ܣܢܝܩܘܬܐ ܕܦܝܫܐ ܛܠܝܒܬܐ ܡܢܢ، ܩܐ ܕܚܕܐ ܓܗܐ ܐܚܪܬܐ ܕܥܪܐ ܐܝܬܘܬܢ ܥܠ ܐܪܥܢ ܬܫܥܝܢܝܬܐ. ܣܒܒ ܐܝܟ ܦܝܫܬܐ ܝܠܗ ܝܕܥܬܐ، ܠܐ ܥܡܐ ܥܠ ܚܕܐ ܐܪܥܐ ܠܝܬ ܐܝܬܘܬܐ ܕܚܕܐ ܐܘܡܬܐ. ܠܐ ܡܢܫܚ ܐܦ ܓܘ ܡܥܪܒܐ ܕܒܝܬ ܢܗܪܝܢ، ܚܕܐ ܓܙܪܬܐ ܕܣܘܪܝܐ ܐܝܟ ܓܘ ܩܡܫܠܝ ܘܚܒܘܪ، ܐܝܟܢܝܘܬܐ ܕܐܗܘܠ ܕܐܘܡܬܢ ܪܒܐ ܩܪܝܛܝܩܝܬܐ ܝܠܗ، ܟܕ ܡܦܩܥܝܬܐ ܘܣܦܚܬܐ ܓܘ ܕܘܟܢ̈ܐ ܕܐܘܡܬܢ ܡܘܥܕܠܐ ܩܐ ܪܒܐ ܡܬܘܬ̈ܐ ܕܚܒܘܪ ܣܦܩ ܠܗܘܢ ܡܢ ܥܡܪ̈ܢܝܗܝ ܘܡܢܝܢܐ ܕܥܡܢ ܓܘ ܡܕܝܢܬܐ ܕܩܡܫܠܝ ܘܕܘܟܢ̈ܐ ܐܚܪ̈ܢܐ ܪܒܐ ܒܨܝܪ̈ܐ، ܟܕ ܗܠ ܚܘܬܡܐ ܫܘܥܝܐ ܝܗܘܐ ܣܓܝܘܬܐ، يعني كانوا الأكثرية. ܪܒܐ ܐܠܨܢܝܬܐ ܝܠܗ ܘܐܢܢܩܝܬܐ ܝܠܗ ܐܦ ܬܡܐ ܓܘ ܣܘܪܝܐ، ܫܘܬܐܣܢ ܦܘܠܝܛܝܩܝ̈ܐ ܗܘܐ ܠܗܘܢ ܚܕ ܣܘܘܕܐ ܦܘܠܝܛܝܩܝܐ ܡܚܝܕܐ، توحيد الخطاب السياسي، ܒܘܬ ܕܥܬܝܕ ܕܐܬܪܐ ܕܣܘܪܝܐ، ܘܡܢܕܪܫ ܣܙܓܪܝ ܒܘܬ ܒܥܘܢܝ ܕܐܘܡܬܢ، ܘܐܢܝ ܦܝܫܝ ܡܘܬܒ̈ܐ ܥܠ ܛܒܠܬܐ ܘܕܪܫܝ ܥܡ ܫܘܠܛܢܐ ܕܝܡܘܩܪܛܝܐ ܕܣܘܪܝܐ ܕܥܬܝܕ. ܚܘܬܡܐ ܕܡܡܠܠܢ ܒܬ ܐܡܪܚ، ܐܚܢܢ ܓܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܝܗܒܝܠܐ ܝܘܚ ܩܘܠܐ ܘܫܘܕܝܐ ܩܐ ܣܗܕܢ ܓܢܒܪ̈ܐ، ܘܒܐܡܪܐ ܝܘܚ ܕܐܚܢܢ ܬܡܡܚ ܠܗ ܐܘܪܚܘܟܘܢ ܘܡܙܠܬܘܟܘܢ ܐܓܘܢܝܬܐ، ܐܦ ܐܢ ܝܠܗ ܡܠܝܬܐ ܡܢ ܥܣܩܝܘܬܐ ܘܕܡܐ ܘܕܡܥ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܡܝܩܪܐ ܫܠܝܡܘܢ. ܦܩܕ ܩܫܝܫܐ ܕܢܝܐܝܠ ܫܡܥܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ، ܪܡܫܘܟܘܢ ܛܒܐ، ܫܠܘܚܘܢ ܡܫܬܐܠܢ̈ܐ ܕܐܗܐ ܦܓܪܐ ܕܒܒܝܠܘܢ، ܕܟܬܘܪ ܥܒܕܝܢ، ܘܕܟܠ ܓܒ̈ܐ ܦܘܠܝܛܝܩܝ̈ܐ ܘܫܘܬܐܣܢ ܐܘܡܬܢܝ̈ܐ، ܡܪܕܘܬܢܝ̈ܐ ܘܫܪܟܐ ܕܝܬܘܢ ܚܕܝܪ̈ܐ ܠܐܟܐ. ܥܡ ܟܠ ܡܢܕܝ ܒܛܠܒܐ ܦܚܠܬܐ ܕܥܪܩܠܝ ܡܢ ܣܒܒ ܐܝܬ ܗܘܐ ܠܢ ܚܕ ܚܠܡܬ ܐܚܪܬܐ ܡܚܕܝܐ ܓܘ ܒܝܬ ܩܒܘܪܐ ܕܐܘܣܬܪܐ، ܘܝܕܥܝܬܘܢ ܕܚܕ ܚܕ ܣܗܡܐ ܙܥܘܪܐ ܡܢ ܒܢܝ̈ ܕܐܗܐ ܡܕܝܢܬܐ ܐܬܘܪ̈ܝܐ ܡܘܩܝܡܐ ܝܢܐ ܚܕܐ ܩܝܡܬܐ، ܝܢ نصب تذكاري، ܩܝܡܬܐ ܕܕܘܟܪܢܐ ܩܐ ܟܠܗ ܣܗܕ̈ܐ ܐܬܘܪ̈ܝܐ ܒܟܠܗ ܥܕܢܐ. ܐܝܬ ܝܠܗ ܥܕܬܐ ܓܪܝܬܐ ܡܫܝܚܝܬܐ، ܟܐ ܥܒܕܚ ܚܕܐ ܨܠܘܬܐ ܟܪܝܬܐ ܬܡܐ. ܗܠܒܬ، ܒܪܢܫܐ ܐܝܡܢ ܕܝܠܗ ܒܟܠܝܐ ܓܘ ܗܕܟܐ ܥܕܢܐ، ܓܘܗ ܒܬܟܪܐ ܝܠܗ ܚܕ ܗܕܟܐ ܡܥܢܝܐ ܥܡܘܩܐ ܕܣܗܕܘܬܐ. ܣܒܒ ܣܗܕܘܬܐ ܐܝܬ ܠܗ ܡܥܢܝܐ ܪܒܐ ܥܡܘܩܐ ܘܪܒܐ ܪܘܝܚܐ. ܕܓܘܗ ܒܚܒܫܐ ܝܠܗ ܕܒܚܬܐ ܕܓܢܐ. ܓܘܗ ܒܚܒܫܐ ܝܠܗ ܟܠܝܬܐ ܩܘܝܬܐ ܘܙܒܝܛܬܐ ܠܬܚܡܢܬܐ ܕܫܪܪܐ ܕܗܡܘܢܐ ܝܠܗ ܒܝܗ ܒܪܢܫܐ. ܐܝܡܢ ܕܝܠܗ ܐܢܫܐ ܒܟܠܝܐ ܘܒܬܟܪܐ ܐܗܐ ܡܢܕܝ، ܗܠܒܬ ܒܪܢܫܐ ܝܠܗ ܒܚܕ رهبة، ܪܗܝܒܘܬܐ ܩܡ ܕܐܢܝ ܒܢܝ̈ܢܫܐ، ܐܢܝ ܕܟܠܝ ܠܗܘܢ ܩܡ ܕܫܡܢ ܚܪܡܢܐ وحشي، ܘܐܡܝܪܗܘܢ ܠܐ، ܐܚܢܢ ܠܐ ܨܠܚ ܡܢ ܬܚܡܢܬܢ، ܠܐ ܨܠܚ ܡܢ ܕܗܘ ܡܢܕܝ ܕܝܘܚ ܗܡܘܢܐ ܒܝܗ، ܠܐ ܣܪܒܚ ܗܘ ܫܪܪܐ ܕܝܘܚ ܗܡܘܢܐ ܒܝܗ ܘܕܝܘܚ ܚܬܪܓܡ ܚܬܝܬܐ ܩܕ ܗܘ ܝܠܗ ܫܪܪܐ، ܗܘ ܡܢܕܝ ܕܝܬܘܢ ܐܚܬܘܢ ܒܛܠܒܗ ܝܠܗ ܒܛܝܠܘܬܐ. ܠܐ ܝܠܗ ܗܣܢܝܐ ܩܕ ܟܠܐ ܚܕ ܐܢܫܐ ܩܡ ܗܕܟܐ ܕܫܡܢ ܟܕ ܠܝܬ ܠܗ ܗܝܟ ܚܕ ܚܨܐ ܘܟܠܐ ܘܦܐܫ ܙܒܝܛܐ ܠܕܐܗܐ ܟܠܝܬܗ. ܩܐ ܒܘܬ ܕܐܗܐ واجب ܝܠܗ ܥܠܢ ܐܚܢܢ ܕܐܕܝܘܡ ܝܘܡܐ ܒܚܝܐ ܝܘܚ ܘܕܡܨܝܐ ܝܘܚ ܩܕ ܐܡܪܚ ܝܘܚ ܐܬܘܪ̈ܝܐ، ܩܕ ܓܪܒܚ ܕܚܡܚ ܐܗܐ ܐܝܬܘܬܢ ܐܬܘܪܝܬܐ. ܪܒܐ ܙܚܡܬ ܝܠܗ ܩܬܢ ܕܐܕܝܘܡ ܝܘܡܐ ܬܟܪܚ ܗܘ ܕܒܚܐ ܓܘܪܐ ܕܥܒܕ ܠܗܘܢ. ܕܐܚܢܢ ܐܝܟ ܕܐܡܪܝ، ܡܢ ܣܒܒ ܕܗܘ ܕܒܚܐ ܕܝܗܝ ܘܐܢ ܟܠܝܬ̈ܐ ܕܝܗܝ ܓܢܒܪ̈ܐ، ܐܕܝܘܡ ܡܨܝܐ ܝܘܚ ܐܚܢܢ ܩܕ ܐܡܪܚ ܝܘܚ ܐܬܘܪ̈ܝܐ. ܣܒܒ ܐܢ ܐܢܝ ܠܐ ܝܗܘܘ ܟܠܝܐ، ܟܠ ܐܢ ܐܠܦ̈ܐ، ܡܐܐ ܕܐܠܦ̈ܐ، ܡܠܝܘܢ̈ܐ ܕܣܗܕ̈ܐ، ܕܕܪ̈ܐ ܦܪ̈ܝܫܐ، ܗܐ ܡܢ ܦܠܛܐ ܕܢܝܢܘܐ ܗܠ ܐܕܝܘܡ ܝܘܡܐ، ܒܦܪܝܫܘܬܐ ܡܢ ܒܬܪ ܡܫܝܚܝܘܬܐ، ܕܟܠܝ ܠܗܘܢ ܘܠܐ ܣܪܒ ܠܗܘܢ ܐܝܬܘܬܝܗܝ، ܠܐ ܣܪܝܒܐ ܠܗܘܢ ܗܝܝܘܬܝܗܝ ܐܬܘܪܝܬܐ. ܣܒܒ ܕܐܢܝ ܐܢ ܗܘܝ ܗܘܘ ܣܪܝܒܐ ܘܗܘܝ ܗܘܘ ܦܫܝܪܐ ܐܝܟ ܕܚܕܟܡܐ ܡܢܝܗܝ ܥܒܕ ܠܗܘܢ، ܗܘܝ ܗܘܘ ܦܫܝܪܐ ܓܘ ܡܠܬ̈ܐ ܘܐܘܡܘܬ̈ܐ ܘܠܫܢ̈ܐ ܐܚܪ̈ܢܐ، ܐܕܝܘܡ ܝܘܡܐ ܐܚܢܢ ܠܐ ܡܨܚ ܗܘܐ ܐܡܪܚ ܗܘܐ ܝܘܚ ܐܬܘܪ̈ܝܐ. ܩܐ ܒܘܬ ܕܐܗܐ ܐܚܢܢ ܕܝܢܢ̈ܐ ܝܘܚ ܩܬܝܗܝ، ܕܝܢܢ̈ܐ ܝܘܚ ܩܕ ܗܘܝ ܠܢ ܩܘܒܠܛܝܒܘܬܐ، ܫܟܪܬܐ ܓܘܪܬܐ ܘܐܝܩܪܐ ܓܘܪܐ ܩܐ ܕܗܘ ܕܒܚܐ ܕܥܒܕ ܠܗܘܢ ܟܕ ܓܢܝܗܝ ܝܗܒܐ ܠܗܘܢ ܩܐ ܒܘܬ ܕܐܗܐ ܡܢܕܝ. ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ: ܗܘ ܕܣܪܒ ܠܝ ܩܡ ܒܢܝ̈ܢܫܐ ܒܬ ܣܪܒܢ ܠܗ ܩܡ ܒܒܝ ܕܒܫܡܝܐ. ܗܠܒܬ ܡܪܢ ܝܫܘܥ ܡܫܝܚܐ ܝܠܗ ܫܪܪܐ، ܘܟܠ ܚܕ ܫܪܪܐ ܦܝܫܐ ܝܠܗ ܓܘܫܡܢܬܐ ܒܡܪܢ ܝܫܘܥ ܡܫܝܚܐ. ܐܠܗܘܬܗ ܗܠܒܬ، ܐܝܟ ܐܠܗܐ ܝܗܘܐ ܢܒܘܐܐ ܕܟܠ ܫܪܪܐ، ܢܒܘܐܐ ܕܟܠ ܛܒܬܐ، ܢܒܘܐܐ ܕܟܠ ܨܦܝܘܬܐ. ܩܐ ܒܘܬ ܕܐܗܐ ܚܕ ܐܢܫܐ ܐܝܡܢ ܕܝܠܗ ܒܟܠܝܐ ܘܥܒܕܐ دفاع ܠܫܪܪܐ، ܗܘ ܒܚܕ ܐܘܪܚܐ ܠܐ ܚܪܝܫܐ، إنما indirect، ܥܒܕܐ ܝܠܗ دفاع ܠܡܪܢ ܝܫܘܥ ܡܫܝܚܐ ܙܐ. ܩܐ ܒܘܬ ܕܐܗܐ ܐܘܦܢ ܕܠܐ ܝܠܗ ܟܪܣܛܝܢܐ ܪܘܫܡܝܐ، ܐܝܢܐ ܒܐܗܐ ܡܢܕܝ ܗܘܝܐ ܝܠܗ ܟܪܣܛܝܢܐ ܠܐ ܝܕܝܥܐ، ܩܪܝ ܠܗ ܟܪܣܛܝܢܐ ܠܐ ܝܕܝܥܐ، مجهولين. غير معروفين. غير معروفين. ܡܬܚܡܐ. ܡܬܚܡܐ. Okay، ܒܣܝܡܐ. ܩܐ ܒܘܬ ܕܐܗܐ ܝܢܐ ܗܕܟ، ܒܘܬ ܕܐܗܐ ܓܪܓ ܐܠܢ ܐܚܢܢ ܡܝܩܪܚ ܠܗ ܘܫܟܪܚ ܠܗ ܩܐ ܟܠ ܕܗܘ ܕܒܚܐ ܕܥܒܕ ܠܗܘܢ. ܘܟܠܚ ܐܝܩܪܐ ܩܡܝܗܝ. ܘܡܪܡܚ ܐܬܐ ܩܐ ܐܝܩܪܝܗܝ، ܡܪܡܚ ܟܐܦ̈ܐ، ܫܬܐܣܚ ܟܐܦ̈ܐ ܒܟܠ ܕܘܟܢ̈ܐ ܩܕ ܚܪܐ ܕܝܗܝ ܕܠܐ ܦܐܫ ܡܘܢܫܝܐ. ܘܗܘܐ ܚܫܐ ܙܐ ܡܢ ܕܐܢܝ ܕܡܘܡܟܢ ܗܘܝ ܚܝܝܢ̈ܐ ܓܘ ܒܢܝ̈ ܐܘܡܬܢ ܘܡܠܬܢ، ܕܒܥܝ ܩܕ ܡܒܨܪܝ ܡܢ ܛܝܡܐ ܕܐܢܝ ܟܠܝܬ̈ܐ، ܡܢ ܛܝܡܐ ܕܗܝ ܣܗܕܘܬܐ ܕܥܒܝܕܐ ܠܗܘܢ، ܗܘ ܕܒܚܐ ܓܘܪܐ ܕܥܒܝܕ ܠܗܘܢ، ܗܘܚ ܪܒܐ ܙܗܝܪ̈ܐ ܗܫܝܪ ܠܕܐܗܐ ܡܢܕܝ. ܒܘܬ ܕܐܗܐ واجب ܝܠܗ ܥܠܢ ܩܕ ܗܡܫܐ ܬܚܪܚ ܠܗ. ܠܐ ܐܚܟܝ ܚܕܐ ܓܗܐ ܒܫܢܬܐ، ܐܝܢܐ ܐܝܟ ܕܐܡܝܪܝ ܓܪܒܚ ܩܕ ܥܒܕܚ ܚܕ ܬܚܪ̈ܐ، ܫܟܠ̈ܐ، ܩܝܡܝܬ̈ܐ، ܢܝܫܢܩ̈ܐ ܦܪ̈ܝܫܐ ܦܪ̈ܝܫܐ، ܟܬܝܒܝܬ̈ܐ، ܡܓܠܝܬ̈ܐ، ܗܡܙܡܚ ܘܡܕܥܚ ܒܘܬ ܕܐܗܐ ܕܒܚܐ ܓܘܪܐ ܕܥܒܝܕ ܠܗܘܢ، ܘܡܕܥܚ ܒܘܬ ܩܕ ܐܚܢܢ ܡܘܕܘܝܐ ܝܘܚ ܒܕܒܚܐ ܕܥܒܝܕ ܠܗܘܢ، ܒܩܒܠܐ ܝܘܚ ܗܘ ܕܒܚܐ ܕܥܒܝܕ ܠܗܘܢ، ܡܝܩܘܪܐ ܝܘܚ ܗܘ ܕܒܚܐ ܕܥܒܝܕ ܠܗܘܢ، ܡܛܝܡܘܢܐ ܝܘܚ ܗܘ ܕܒܚܐ ܕܥܒܝܕ ܠܗܘܢ، ܘܡܘܕܘܝܐ ܝܘܚ ܩܕ ܐܚܢܢ ܕܝܢܢ̈ܐ ܝܘܚ ܩܬܝܗܝ، ܕܐܕܝܘܡ ܝܘܡܐ ܕܝܘܚ ܡܨܝܐ ܗܠܐ ܕܝܘܚ ܢܛܪܐ ܐܗܐ ܫܡܐ، ܫܡܐ ܐܬܘܪܝܐ. ܐܝܢܐ ܫܡܐ ܐܬܘܪܝܐ ܢܛܪܬܗ ܐܚܟܝ ܠܐ ܝܠܗ ܒܣܐ، ܐܠܐ ܓܗ ܡܢܢ ܓܪܓ ܐܘܦ ܐܚܢܢ ܕܒܚܚ. ܕܒܚܚ ܒܡܘ؟ ܕܒܚܚ ܡܢ ܥܕܢܢ، ܕܒܚܚ ܡܢ ܙܘܙܢ، ܕܒܚܚ ܡܢ ܚܝܠܢ. ܩܕ ܡܨܚ ܐܗܐ ܐܘܡܬܐ ܡܟܠܝܚ ܠܗ ܠܐܩܠܐ، ܡܙܒܛܚ ܠܗ، ܠܐ ܫܝܫܐ. ܒܡܘܕܝ ܐܘܪܚܐ؟ ܒܐܘܪܚܬܐ ܕܚܡܝܬܐ ܕܐܝܬܘܬܗ. ܘܕܐܟܝ ܒܚܡܚ ܠܗ ܐܝܬܘܬܗ؟ ܒܚܡܝܬܐ ܕܠܫܢܗ، ܡܪܕܘܬܗ، ܪܙܐ ܪܝܙܐ ܕܝܗ، ܥܕܬ̈ܐ، تقاليد ܕܐܝܬ ܗܘܐ ܠܗ ܐܗܐ ܐܘܡܬܐ، ܕܐܝܬ ܠܗܘܢ ܡܥܢܝܐ، ܕܝܢܐ خصوصي، ܦܪܝܫܐ ܕܐܗܐ ܐܘܡܬܢ ܘܕܒܢܝ̈ ܐܘܡܬܢ، ܒܟܠ ܣܗܡܗ، ܪܦܗ، ܓܘܠܦܢ̈ܐ ܦܪ̈ܝܫܐ ܕܐܝܬ ܠܗ. ܐܢ ܕܕܫܬܐ ܝܢܐ، ܐܢ ܕܛܘܪܐ ܝܢܐ، ܐܢ ܕܡܥܪܒܐ ܝܢܐ، ܝܢ ܕܡܕܢܚܐ ܝܢܐ. ܟܠ ܐܢܝ ܐܬܘܪ̈ܝܐ، واجب ܝܠܗ ܥܠܢ ܩܕ ܢܛܪܚ ܐܢܝ ܠܫܢ̈ܐ. ܘܠܐ ܐܡܪܚ ܗܐ ܐܚܢܢ ܠܫܢܢ ܠܝܬܠܢ، ܠܫܢܐ ܪܒܐ ܐܝܬܠܢ، ܘܠܐ ܝܘܚ ܒܝܕܥܝܐ ܟܠ ܚܕ ܐܡܪܐ ܕܝܗ ܒܘܫ ܕܘܙ ܝܠܗ. ܐܗܐ ܠܐ ܝܠܗ ܕܘܙ. ܟܠ ܠܫܢܐ ܕܘܢܝܐ، ܐܢܐ ܬܡܢܝܐ ܠܫܢܐ ܕܝܕܥܢ ܘܝܕܥܢ قواعد ܕܝܗ، ܓܪܡܛܝܩܐ ܕܝܗ، ܒܚܙܝܐ ܝܘܢ ܩܕ ܟܠ ܐܝܬܠܗܘܢ، ܟܠ ܐܢܝ ܠܫܢ̈ܐ ܐܝܬܠܗܘܢ ܗܕܟܐ ܠܥܙ̈ܐ ܦܪ̈ܝܫܐ. ܘܒܝܢ ܓܘ ܕܐܢܝ ܠܥܙ̈ܐ ܐܝܬܢ ܚܕ ܠܐ ܦܪܡܐ ܠܗܘ ܐܚܪܢܐ. ܓܘ ܟܠ ܕܐܢܝ ܐܬܪ̈ܘܬܐ، ܐܢ ܓܘ ܐܝܛܠܝܐ، ܐܢ ܓܘ ܦܪܢܣܐ، ܐܢ ܓܘ England، ܐܢ ܓܘ ܕܘܟܢ̈ܐ ܦܪ̈ܝܫܐ، ܐܢ Germany ܝܠܗ، ܐܢ ܠܐܟܐ ܓܘ Sweden ܝܠܗ، ܐܝܬܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ، ܠܫܢܐ ܣܘܝܕܝܐ، ܓܪܡܢܝܐ، ܐܝܛܠܢܝܐ، ܦܪܢܣܝܐ، ܐܢܓܠܣܢܝܐ ܘܫܪܟܐ، ܕܥܪܒܝܐ. ܐܝܢܐ ܠܐ ܗܝܟ ܚܕ ܠܐ ܐܡܪ ܠܐ ܐܚܢܢ ܓܪܓ ܫܒܩܚ ܠܫܢܢ ܣܒܒ ܐܝܬܠܢ ܠܥܙ̈ܐ ܦܪ̈ܝܫܐ. ܐܚܟܝ ܟܠ ܢܝܚܐ ܢܝܚܐ ܗܘܐ ܠܗ ܡܢ ܓܢܗ ܐܬܐ ܠܗ ܩܕ ܚܕ ܡܢ ܕܐܢܝ ܠܥܙ̈ܐ، ܚܕ ܥܕܢܐ ܕܓܘܗ ܫܘܪܐ ܗܘܐ ܠܗ ܐܗܐ ܡܛܘܪܢܘܬܐ ܕܠܫܢܐ، ܚܕ ܡܢ ܕܐܢܝ ܠܥܙ̈ܐ ܒܘܫ ܕܝܗܘܐ ܒܠܟܐ ܠܚܝܡܐ ܘܦܪܝܣܐ ܫܩܠ ܠܗ ܫܘܦܐ. ܘܟܠ ܐܢܝ ܐܚܪ̈ܢܐ، ܒܢܝ̈ ܕܐܢܝ ܠܥܙ̈ܐ ܐܚܪ̈ܢܐ، ܩܡ ܩܒܠܝ ܠܗ ܘܩܡ ܛܘܪܝ ܠܗ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܫܒܝܩܝ ܠܗܘܢ ܠܥܙ̈ܐ ܕܝܗܝ، ܠܐ. ܒܘܬ ܕܐܗܐ ܠܐ ܓܚܟܚ ܒܠܥܙ̈ܐ ܦܪ̈ܝܫܐ ܕܐܝܬܠܢ. ܐܢܐ ܪܒܐ ܠܒܝ ܟܐ ܡܪܝ ܡܢ ܚܕ ܐܡܪ، ܐܚܢܢ ܠܫܢܢ ܠܐ ܡܨܚ ܣܒܒ ܟܠ ܚܕ، ܚܕ ܒܬ ܐܡܪ ܫܝܠܗ ܘܚܕ ܒܬ ܐܡܪ ܬܝܠܗ ܘܚܕ ܒܬ ܐܡܪ ܬܝܠܗ ܘܚܕ ܒܬ ܐܡܪ ܣܝܠܗ. Okay، ܠܐ ܝܠܗ مشكلة. ܓܘ ܟܠ ܕܘܢܝܐ، ܓܘ ܟܠ ܠܫܢܐ ܐܝܬܢ ܐܗܐ ܡܢܕܝ. ܠܐ ܩܐ ܒܘܬ ܕܐܗܐ ܐܚܢܢ ܫܒܩܚ ܗܝ ܡܪܓܢܝܬܐ ܕܐܝܬܠܢ، ܫܒܩܚ ܠܗ ܕܝܠܗ ܠܫܢܢ. ܘܐܚܢܢ ܐܝܟ ܕܐܡܝܪܘܢ ܚܕܟܡܐ ܡܢ ܗܡܙܡܢ̈ܐ ܓܘ ܕܗܝ ܓܡܥܝܬܐ ܕܚܪܬܐ ܕܐܝܬ ܗܘܐ ܠܢ ܐܕܝܘܡ، ܠܐ ܗܘܝܐ ܩܕ ܢܟܦܚ ܡܢ ܠܫܢܢ، ܢܟܦܚ ܡܢ ܐܗܘܠܬܢ ܐܕܝܘܡ ܕܝܘܚ ܙܒܘܢ̈ܐ ܝܘܚ، ܐܝܢܐ ܓܪܓ ܝܕܥܚ ܩܡܘܕܝ ܝܘܚ ܙܒܘܢ̈ܐ، ܘܓܪܓ ܓܪܒܚ ܩܕ ܡܩܘܚ ܓܢܢ ܓܘ ܕܐܢܝ ܚܩܠܐ، ܒܝܕ ܕܐܢܝ ܐܘܪ̈ܚܬܐ ܕܠܫܢܐ ܐܝܟ ܕܐܡܝܪܝ، ܕܣܦܝܢܘܝܬ̈ܐ ܕܐܝܬܠܢ، ܕܪ̈ܙܐ ܪ̈ܝܙܐ ܦܪ̈ܝܫܐ ܕܐܝܬܠܢ، ܘܐܘܦ ܙܐ ܒܝܕ ܐܢܝ ܠܥܙ̈ܐ ܕܐܝܬܠܢ. ܗܝܟ ܚܕ ܠܐ ܢܟܦ ܡܢ ܠܥܙܐ ܕܝܗ. ܡܢ ܠܥܙܐ ܕܒܒܗ ܘܝܡܗ. ܠܐ ܢܟܦܚ. ܐܚܢܢ ܒܘܟܐ ܚܕܟܡܐ ܓܗ̈ܐ ܓܚܟܚ، ܐܝܐ ܝܥܢܝ ܓܪܓ ܗܘܝܐ ܗܫܝܪ ܗܘܝܐ، ܠܐ ܗܘܝܐ مسخرة، ܠܐ ܗܘܝܐ ܡܟܦܬܐ ܕܐܢܝ ܠܥܙ̈ܐ. ܐܚܟܝ ممكن ܐܢܫܐ ܓܚܟ ܥܒܕ ܗܢܓܘܬܐ، ܐܝܐ ܟܠ ܟܐ ܥܒܕܝ ܠܗ، ܐܘܦ ܣܘܝܕܝ̈ܐ ܒܚܫܒܢ ܟܐ ܥܒܕܝ ܠܗ ܚܕ ܒܝܢ ܠܥܙ̈ܐ ܕܗܘ ܐܚܪܢܐ. ܐܘܦ ܐܢܓܠܣܢܝ̈ܐ ܗܕܟ ܘܟܠ ܡܠܬ̈ܐ، ܦܪܢܣܝ̈ܐ ܒܘܫ ܙܘܕܐ ܐܢܐ ܝܕܥܢ. ܟܐ ܥܒܕܝ ܠܗ ܐܗܐ ܫܘܠܐ ܐܚܟܝ، ܐܘܦ ܚܕ ܠܐ ܢܟܦ ܡܢ ܠܥܙܐ ܕܓܢܗ. ܗܡܙܡ ܠܗ ܠܥܙܐ ܕܓܢܗ. ܘܓܪܓ ܡܝܩܪܚ ܠܥܙܐ ܕܚܕ ܗܘ ܐܚܪܢܐ، ܐܝܢܐ ܣܙܓܪܚ ܠܚܕ ܡܢ ܕܐܢܝ ܠܥܙ̈ܐ ܕܫܩܝܠܐ. ܐܚܢܢ ܐܝܟ ܕܚܙܐ ܠܢ ܡܢ ܒܬܪ ܦܠܫܐ ܩܕܡܝܐ، ܡܢ ܒܬܪ ܕܡܫܘܚܛ ܠܗܘܢ ܒܢܝ̈ ܥܡܢ ܐܬܘܪܝܐ ܡܢ ܡܬܘܬ̈ܐ ܘܦܢܝܬ̈ܐ ܦܪ̈ܝܫܐ ܓܘ ܬܘܪܟܝܐ، ܓܘ ܐܝܪܢ، ܓܘ ܥܝܪܩ، ܣܘܪܝܐ ܠܝܬ ܗܘܐ ܠܢ، ܐܬܐ ܠܗܘܢ ܚܪܬܐ ܓܡܝܥ ܠܗܘܢ ܓܘ ܚܕܟܡܐ ܩܢܛܪ̈ܘܢܐ، ܚܕܟܡܐ مراكز ܓܘܪ̈ܐ، ܡܕܝܢܬ̈ܐ ܕܓܘܝܗܝ، ܡܨܝ ܠܗܘܢ ܡܫܟܚܝ ܚܕ ܐܘܪܚܐ ܕܚܝܘܬܐ ܨܦܝܝ، مصدر رزق ܩܐ ܓܢܝܗܝ. ܡܐܟ ܕܐܚܢܢ ܐܚܟܝ، ܐܝܟ ܐܡܪܢ، ܐܝܟ ܒܓܕܕ، ܐܝܟ ܗܒܢܝܐ، ܐܝܟ ܟܪܟܘܟ، ܐܝܟ ܡܘܨܠ، ܐܝܟ ܬܗܪܢ، ܐܝܟ ܐܘܪܡܝ، ܐܝܟ ܕܘܟܢ̈ܐ ܐܚܪ̈ܢܐ. ܗܘܐ ܠܗܘܢ ܐܢܝ ܩܢܛܪ̈ܘܢܐ ܕܓܘܝܗܝ، ܗܘܐ ܠܗ ܫܘܠܐ ܨܦܝܝ، ܩܡ ܗܘܝ ܠܗܘܢ ܫܘܠܐ، ܩܡ ܗܘܝ ܠܗܘܢ ܚܝܘܬܐ ܨܦܝܝ ܒܢܝ̈ ܥܡܢ ܐܬܘܪܝܐ، ܡܢ ܫܒܛ̈ܐ ܦܪ̈ܝܫܐ، ܡܢ ܠܥܙ̈ܐ ܦܪ̈ܝܫܐ، ܡܢ ܦܢܝܬ̈ܐ ܘܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܓܡܝܥ ܠܗܘܢ ܬܡܐ ܢܝܚܐ ܢܝܚܐ ܫܘܪܐ ܠܗ ܒܢܒܥܐ ܘܒܒܪܝܐ ܘܒܗܘܝܐ ܘܚܕ ܠܫܢܐ، ܚܕ ܠܥܙܐ ܡܫܘܬܦܐ تقريبا ܒܝܠ ܪܒܐ ܡܢܝܗܝ ܓܘ ܕܐܢܝ ܩܢܛܪ̈ܘܢܐ، ܓܘ ܕܐܢܝ ܡܕܝܢܬ̈ܐ. ܘܟܬܒ ܠܗܘܢ ܒܝܗ، ܟܬܒ ܠܗܘܢ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ. ܥܒܕ ܠܗܘܢ ܡܕܪܫܝܬ̈ܐ ܕܠܘܒܠ ܠܗܘܢ ܠܩܕܡܐ، ܡܐܟ ܡܕܪܫܬܐ ܕܡܢܚܐ ܩܫܐ ܝܘܣܦ ܩܠܝܬܐ، ܡܐܟ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ، ܡܐܟ ܡܕܪܫܬܐ ܕܪܒܝ ܝܠܗ ܡܕܡܢܝ ܝܠܗ ܓܘ ܗܒܢܝܐ، ܡܐܟ ܡܕܪܫܬܐ ܕܩܫܐ ܚܢܕܘ ܓܘ ܒܓܕܕ ܘܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܐܢܝ ܟܠ ܓܪܓ ܠܐ ܡܚܚ ܠܗ ܒܪܦܣܐ ܘܫܒܩܚ ܠܗ. ܐܢܝ ܟܠ ܝܢܐ ܢܝܫܢܩ̈ܐ ܬܫܥܝܬܢܝ̈ܐ ܩܬܢ. ܐܝܬ ܠܗܘܢ ܡܥܢܝܐ ܘܐܝܬ ܠܗܘܢ ܟܪ، ܓܪܓ ܠܒܠܚ ܠܗ ܠܩܕܡܐ، ܠܐ ܡܢܫܚ ܠܗ، ܐܝܢܐ ܫܩܠܚ ܠܗ ܒܐܘܪܚܐ ܕܝܘܠܦܢܐ، ܒܐܘܪܚܐ ܕܝܘܠܦܢܐ علمي، طريقة علمية ܓܫܩܚ ܒܝܗ، ܘܡܓܪܒܚ ܩܕ ܡܛܘܪܚ ܠܗ ܐܗܐ ܠܫܢܐ ܡܫܘܬܦܐ ܕܗܘܐ ܠܗ. ܘܚܪܬܐ ܡܥܬܪܚ ܠܗ، ܥܒܕܚ ܠܗ ܒܘܫ ܥܬܝܪܐ، ܒܘܫ ܙܢܓܝܢ ܒܚܒܪ̈ܢܐ ܫܩܝܠܐ ܡܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ. ܡܘܕܝ ܝܠܗ ܡܥܢܝܐ ܕܣܝܢܘܢܝܡܪ؟ ܡܐܝܟܐ ܐܬܐ ܠܗܘܢ ܣܝܢܘܢܝܡܪ، ܝܢ مرادفات؟ ܡܢ ܕܐܢܝ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܝܬ ܗܘܐ ܠܗ ܟܠ ܚܕ ܠܫܢܐ ܡܢ ܩܕܡ ܕܒܪܝ ܗܘܐ ܗܘ ܠܫܢܐ ܡܫܘܬܦܐ ܘܣܦܪܝܐ ܕܗܝ ܡܠܬ. ܐܝܛܠܢܝ̈ܐ ܗܠ ܫܢܬܐ ܕ1100 ܠܝܬ ܗܘܐ ܚܕ ܠܫܢܐ ܐܝܛܠܢܝܐ. ܗܡܙܡܝܬ̈ܐ ܗܘܐ ܗܕܟܐ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܠܝܬ ܗܘܐ ܠܗܘܢ ܟܬܒܬܐ ܒܝܗ. ܠܬܝܢܝ ܟܐ ܟܬܒܝ ܗܘܘ، ܠܫܢܐ ܠܬܝܢܝܐ. ܚܪܬܐ ܢܝܚܐ ܢܝܚܐ ܗܘܐ ܠܗ، ܟܬܒ ܠܗ ܗܘ ܩܕܡܝܐ ܕܢܬܐ ܐܠܝܓܝܪܝ ܕܐܟܝ ܝܕܥܝܬܘܢ ܟܬܒ ܠܗ كوميديا إلهية. ܐܝܢܐ ܐܢܫ̈ܐ ܥܒܕܝ ܠܗܘܢ ܩܪܝ ܠܗ ܗܘ ܠܫܢܐ ܕܐܘܢ ܟܬܒ ܠܗ ܕܗܘ ܒܗܘ ܝܘܡܐ، ܚܙܐ ܪܒܐ ܦܪܝܫܐ ܡܢ ܠܫܢܐ ܐܝܛܠܢܝܐ ܕܐܕܝܘܡ. ܗܘܐ ܠܗ ܡܛܘܪܢܘܬܐ ܓܘܗ. ܚܕ ܡܢ ܕܐܢܝ ܠܥܙ̈ܐ ܫܩܠ ܠܗ ܫܘܦܐ ܒܘܫ ܚܝܠܢܐ ܘܚܫ ܠܗ. ܐܗܐ ܟܠܗ ܒܐܡܪܐ ܝܘܢ ܐܚܟܝ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ، ܩܕ ܫܒܘܩܢ ܠܐ ܪܦܚ، ܠܐ ܪܦܚ ܐܝܕܐ ܡܢ ܕܐܗܐ ܠܫܢܐ. ܣܒܒ ܕܘܙܘܬܐ ܒܕܘܙܘܬܐ ܐܢ ܐܚܢܢ ܫܒܝܩ ܠܢ ܠܫܢܢ، ܦܪܩ ܠܢ. ܦܫܪܢ، ܦܫܪܢ، ܣܒܒ ܠܝܬ ܠܢ ܐܪܥܐ، ܠܝܬ ܠܢ ܚܘܟܡܐ، ܠܝܬ ܠܢ. ܡܐܟ ܐܪ̈ܡܢܝܐ، ܐܪ̈ܡܢܝܐ ܐܝܬ ܠܗܘܢ ܚܘܟܡܐ، ܐܝܬ ܠܗܘܢ ܐܪܥܐ ܗܠ ܐܕܝܘܡ. ܐܦ ܕܝܠܗ ܣܘܪܬܐ ܘܪܒܐ ܡܣܟܢܬܐ، ܐܝܢܐ ܡܢܕܪܫ ܐܝܬ ܠܗܘܢ. ܐܝܢܐ ܐܚܢܢ ܐܝܬ ܠܢ ܗܘ ܠܫܢܐ، ܗܝ ܣܦܪܝܘܬܐ. ܐܗܐ ܝܠܗ ܗܝܝܘܬܢ. ܒܕܐܗܐ ܡܨܚ ܡܕܥܚ. ܐܝܟ ܕܚܕܟܡܐ ܙܐ ܡܘܟܪܙ ܠܗܘܢ ܐܕܝܘܡ ܐܡܝܪܗܘܢ، ܫܡܢ̈ܢ ܙܐ، ܫܡܢ̈ܢ ܚܕ ܡܚܪܐ. ܫܡܢ̈ܐ ܕܐܝܬ ܠܗܘܢ ܡܥܢܝܐ ܓܘ ܠܫܢܢ. ܠܝܬ ܠܢ ܫܘܠܐ ܐܢ ܚܕ ܚܒܪܐ ܕܓܘ ܠܫܢܢ ܐܝܬ ܠܗ ܚܕ ܡܥܢܝܐ ܠܐ ܒܣܝܡܐ، ܝܢ ܫܚܬܢܐ، ܩܡ ܟܠ ܓܘ ܚܕ ܠܫܢܐ ܐܚܪܢܐ، ܐܢܐ ܡܘܕܝ ܫܘܠܝ ܡܢ ܕܐܗܐ؟ ܩܝܡܢ ܫܚܠܦܢ ܠܗ، ܣܒܒ ܐܝܬ ܠܗ ܓܘ ܠܫܢܐ ܦܠܢ ܟܣ ܚܕ ܚܒܪܐ ܠܐ ܝܠܗ ܣܘܕܢܐ. ܐܢܐ ܡܘܕܝ ܫܘܠܝ ܡܢ ܕܐܗܐ؟ ܒܣ ܐܢ ܗܕܟܐ ܗܘܝܐ ܟܠ ܡܠܬ ܓܪܓ ܬܦܩܝ ܠܗ ܟܠ ܚܒܪܐ. ܐܚܢܢ ܙܐ، ܐܚܢܢ ܟܠܚ ܠܐ ܢܟܦܚ. ܐܘܐ ܚܒܪܐ ܕܝܢ ܝܠܗ. ܐܢܐ ܠܐ ܢܟܦܢ ܒܝܗ، ܐܡܪܢ ܠܗ، ܐܝܓܗ ܚܕ ܫܩܠ ܠܗ ܒܗܘ ܡܥܢܝܐ ܚܪܒܐ، ܐܢܐ ܗܘ ܠܐ ܝܠܗ ܫܘܠ ܕܝܝ، ܗܘ ܫܘܠ ܕܝܗ، هو إنجاز. ܓܪܒܚ ܩܕ ܐܚܘܢܘ̈ܬܝ ܘܚܬܘ̈ܬܝ ܡܙܒܛܚ ܠܗ، ܘܐܢܐ ܚܫܒܢ ܚܕ ܡܢ ܕܐܢ ܐܘܪ̈ܚܬܐ ܕܒܝܗ ܒܬ ܛܝܡܢܚ ܐܗܐ ܕܒܚܐ ܓܘܪܐ ܕܥܒܝܕ ܠܗܘܢ ܣܗܕ̈ܐ، ܘܒܬ ܡܚܕܚ ܠܒܝܗܝ ܓܘ ܝܘܡܐ، ܝܠܗ ܐܝܐ ܕܚܡܚ ܐܗܐ ܗܝܝܘܬܢ ܘܠܫܢܢ. ܗܘܝܬܘܢ ܪܒܐ ܒܣܝܡ̈ܐ ܘܦܠܢ ܦܚܠܬܐ ܡܪܝܚܐ. ܒܣܝܡܐ ܪܒܐ ܩܫܝܫܐ ܕܢܝ. شدوت على وقع السياط أناشيدي، وفي ظلمة السجن سلوت بأمجادي. حياتي مضت في حب شعب أبى الظلم، عزيز كريم صابر في الشدائد. حملت صليب أمتي واعيا حملي، لأوفي بما وعدت نفسي وأجدادي. ܪܒܝ ܓܝܘܪܓܝܣ ܚܘܫܒܐ ܡܝܟܐܝܠ. ܚܘܬܡܐ ܒܬ ܫܡܥܚ ܠܚܕܐ ܙܡܝܪܬܐ ܕܣܗܕ̈ܐ، ܘܡܢ ܒܬܪܗ ܐܝܬܠܢ ܦܩܕܝܬܘܢ ܚܕܟܡܐ ܩܗܘܐ ܘܟܐܝ. ܫܡܥܢ̈ܐ ܡܘܚܒ̈ܐ، ܕܐܟܝ ܥܡ ܕܚܠܘܟܘܢ ܩܕ ܥܡܢ. ܛܥܢܢܐ ܕܡܢܬܐ ܡܢ ܟܠ ܡܫܬܐܠܢ̈ܐ، ܓܒ̈ܐ، ܫܘܬܐܣ̈ܐ ܐܘܡܬܢܝ̈ܐ ܘܥܕܬܢܝ̈ܐ ܕܫܘܪܟ ܠܗܘܢ ܐܕܝܘܡ ܒܕܘܟܪܢܐ ܕܣܗܕ̈ܢ ܢܨܝܚ̈ܐ. ܬܘܕܝ ܣܓܝ ܠܗܘܢ.